ສະຫວັດດີຄັບ ພໍ່ແມ່ພີ່ນ້ອງ, ມື້ນີ້ກະວ່າຊິລົງທົ່ງລົງທ່າ ລົງຫ້ວຍ ໄປຢາມເບິ່ງໜໍ່ໄມ້ ເບິ່ງວ່າມີຄົນສັບແດ່ບໍ່. ເຮົາກະຊິເລາະລົງໄປເບິ່ງນຳກັນເນາະພີ່ນ້ອງ. ຈັ່ງໃດກະໄປເບິ່ງນຳກັນເດີພີ່ນ້ອງເດີ. ໜຶ່ງ ພີ່ນ້ອງ ສາຂຸດໃໝ່ເດ້ນີ້ ນີ້ ສາຂຸດໃໝ່ ບໍ່ທັນເອົາຕະໄຄມາລົງເທື່ອ. ດິນມັນເຮົາກໍຊຸ່ມ ນ້ຳບໍ່ທັນມີດອກ ຕົກມາມື້ຄືນກໍບໍ່ທັນໄດ້ນ້ຳໄດ້ຕອນດອກ. ນີ້ກໍເປັນນ້ຳເກົ່າ ເປັນຊຶມ ມັນກໍຊິພັງໂຊນລົງແດ່ຈັກໜ້ອຍ ແຕ່ວ່າກໍຍັງດີກວ່າເກົ່າຢູ່. ເນຍ ໝ່ອງເນຍມັນສະບາຍໃຈໄດ້ເນາະ ຖ້າມັນໄດ້ຖົມໄດ້ແລ້ວເນາະພີ່ນ້ອງ ກໍເລີຍບໍ່ຍາກຈັກໜ່ອຍ. ໄປເບິ່ງກັນເດີພີ່ນ້ອງ. ເບິ່ງເປັນຕາມີບໍ່? ເບິ່ງແລ້ວມັນຄືໝຸ່ນເອເລຢູ່ແທ້. ມີແຕ່ເຕົ່າໜຶ່ງ ຄືວ່າເນາະ ຄົນມັນຫາ ເບິ່ງນະ ຄົນຫາເຕັມເລີຍ. ມັນບໍ່ທັນໄດ້ມີ. ດຽວເຮົາຊິສັບເອົາຈັກໜ່ອຍກ່ອນເດີພີ່ນ້ອງ ບໍ່ໄດ້ໄປວ່າມາແລ້ວບໍ່ເສຍຖ້ຽວ. ຕັ້ງກ້ອງເບິ່ງຢູ່ນີ້ລະເດີ. ພີ່ນ້ອງເບິ່ງດູນີ້ ເອົາເຈາະໜຶ່ງ ພີ່ນ້ອງລອງເບິ່ງ ຊິໄດ້ບໍ່ໄດ້. ນີ້ພີ່ນ້ອງ ໄດ້ໜໍ່ວ່າງຫັ້ນນະຮະ ໄດ້ຢູ່ເດ້. ພີ່ນ້ອງເຫັນບໍ່ນະ ຂຶ້ນມາໃໝ່ໆເລີຍ. ຕ້ອງສັບ ຕ້ອງສັບ. ຂໍອະນຸຍາດສັບຈັກຄາວກ່ອນເດີ. ພີ່ນ້ອງ ເຫັນຫຍັງບໍ່? ເຮົາຊິເອົາໜໍ່ນີ້ລະ ເຮົາກະສັບຢູ່ກໍພຸ້ນ ໄດ້ສອງໜໍ່ ກໍເລີຍດຽວມາເຫັນກ່ອນ. ມັນກໍຄົ້ນຫາຢູ່ລະພີ່ນ້ອງ ແຕ່ວ່າເຮົາກໍຫາເອົານະ. ດຽວຂໍອະນຸຍາດສັບຈັກຄາວເດີ. ໂອເຄ. ໄດ້ລົງມາແລ້ວ ເຫັນບໍ່? ພີ່ນ້ອງ ເບິ່ງດູວ່າມາພໍ້ອີ່ຫຍັງ. ອ້າວ ໜຶ່ງ ສອງ ສາມ ວ້າວ ນີ້ສອງໜໍ່ເລີຍ ນຶກວ່າຊິບໍ່ມີ. ເອົາ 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 ສັບເບິ່ງກັນເດີພີ່ນ້ອງເດີ ສັບເບິ່ງ ສັບເບິ່ງ. ນີ້ ນີ້ນະ ນີ້ ໜໍ່ໜຶ່ງ ນີ້ ສອງໜໍ່. ເອີຍ ນີ້ພີ່ນ້ອງ ເຫັນບໍ່? ນີ້ໜໍ່ໃຫຍ່ໆເລີຍ ໜໍ່ໃຫຍ່ໆເລີຍ. ອ່ະ ດຽວກອງໄວ້ນີ້ກ່ອນເນາະ ເຮົາຊິໄປຫາອີກ ມັນຊິມີອີກບໍ່? ຮ້ອນ ຝົນຊິຕົກ ຝົນຊິຕົກ ຝົນຊິຕົກ. ໂອ້ຍ ກະເດົາຊຸມມາເດ້ພີ່ນ້ອງ ເດົາຊຸມມາ ເພາະວ່າຄົນຫັ້ນຫາຫຼາຍໆ ເຮົາກະຊິໄດ້ແຕ່ຈອບນຳຮອຍເພິ່ນນີ້ລະ ວ່າມັນມີບໍ່. ນັ້ນພີ່ນ້ອງ ຢູ່ມຸມນັ້ນມຸມນີ້ ຕັດເຕົາມັນກະຊິເອົາ ຊິໄປແກງໃສ່ກັນ. ເອົາເບິ່ງກັນເດີ. ເຕົານີ້ ອັນນີ້ໄດ້ຫຼາຍຢູ່ເດ້ ບໍ່ຫຼາຍກະຫຼາຍ ຫຼາຍຢູ່ ເຫັນຫຼາຍຢູ່ ພໍແກງຢູ່ດີ ສ່ຳຊິກິນນີ້ຫວາເນາະ ແກງສ່ຳຜູ້ເຖົ້າສອງສາມຄົນກິນກັນນີ້ນະ ຊິມີຢູ່. ທາງນີ້ມີບໍ່ພີ່ນ້ອງ? ຫາເບິ່ງອີກກັນນາ. ເນີ້ຍ ຍາມຝົນເນີ້ຍ ຕົງນີ້ນີ້ມັນມີແຕ່ນ້ຳເດ້ ມັນລົງມາບໍ່ໄດ້ ມັນເລິກ ເຮົາກະບໍ່ກ້າສ່ຽງທີ່ອັນຢຽບນ້ຳ. ເຮີ້ຍ ຮ້ອນໆຢູ່ນະ. ເອົາ ຕາຍ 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 ນ້ຳຈຽວຕາ. ພີ່ນ້ອງ ມີຮອດໄມ້ໄຟ ໄມ້ອັນນີ້ ໄຟອັນ ໄຟໄໝ້ ເຫັນບໍ່? ດຽວເດີ ຊິເອົາໃຫ້ເບິ່ງ ພີ່ນ້ອງ ພໍ້ຂອງດີອີກແລ້ວ. ມາເບິ່ງ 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 ມາເບິ່ງນຳກັນ ມາເບິ່ງນຳກັນ. ໂອ້ຍ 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 ພໍ້ຂອງດີ ພໍ້ຂອງດີ. ເບິ່ງເດ້ ຈັ່ງໃດຈັ່ງມີໜໍ່ໄມ້ ໄຜ່ອັນ ໄຜ່ໄລ່ຂຶ້ນ ເຫັນບໍ່? ເຫຼືອງອຸຍຫຸຍຢູ່. ເອົາ ເຮັດຈັ່ງໃດຊິເອົາໄດ້? ເອົາ ຕຽມສວດໂລດເນາະ. ເອົາ ຫາຈັກຄາວເດີພີ່ນ້ອງເດີ ມັນຊິໄດ້ບໍ່ ມັນຊິໄດ້ບໍ່? ນີ້ວ່າມັນຊິໄດ້ໝີ ໄດ້ໝີ ໄດ້ໝີ ນຳກັນ. ໂອ້ຍ ດຽວເອົາເຂົ້າພີ່ນ້ອງ. ຫາແຖວນີ້ແຫຼະ ພໍໄດ້ແກງ ພໍໄດ້ແກງແລງ. ອັນນີ້ໜໍ່ໄມ້ ອັນນີ້ເຂົາເຈົ້າ ເຮົາບໍ່ເອົານະຮະ ຢູ່ນາເຮົາກໍມີ. ສ່ວນນີ້ກໍຕ້ອງເປັນໜໍ່ໄມ້ໄຜ່ປ່າເທົ່ານັ້ນ. ຂຶ້ນໄປນີ້ຈັກຄາວພີ່ນ້ອງ ຖ້າມັນມີ. ໂອ້ຍ ກໍມີແຕ່ຮອຍຄົ້ນຫາ ແຕ່ວ່າກໍມີຢູ່ນັ້ນ ເຫັນຢູ່ແວບໆ. ດຽວມາຮວກມາທາງພີ້ກ່ອນແປັບໜຶ່ງ ຈັ່ງໄປສັບເອົາ. ໂອ້ຍ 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 ໜາມ ໜາມ. ໂອ້ຍ ປວດຫົວຜູ້ຂ້າ. ໂອ້ຍ ນີ້ລະພີ່ນ້ອງເອີຍ ອຸປະສັກບັນຫາການຫາໜໍ່ໄມ້ ແຕ່ວ່າມັນກໍເປັນຄວາມມັກຄວາມຊອບຂອງແຕ່ລະຄົນເນາະ. ຈັ່ງຜູ້ຂ້າກໍວ່າມັກຫາໜໍ່ໄມ້ ກໍຊິເປັນ ກໍເອີ້ນວ່າຊາເລັນ ຊາເລັນເລັກໆ. ໂອ້ຍ ຕາຍ ຕາຍ ບໍ່ແມ່ນບາດລະບໍ່ ຫົວແສບໆ ຫົວແສບໆ. ບໍ່ມີດອກຕັ້ງ ແໜ້ນ ຄໍແໜ້ນໂພດ. ມີບໍ່? ມີໄໝ? ມີໄໝ? ໂອ້ຍ ຮ້ອນ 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 ພີ່ນ້ອງ. ພີ່ນ້ອງ ມາສະຫຼຸບກັນເບິ່ງ. ໂອ້ຍ ຮ້ອນແຮງຄັກ ເທິງແດດເທິງເອົ້າ ໝູໝາກາໄກ່ກະເຊົາຫາບໆຢູ່. ອີຄິງ ດິ້ນຍາວຄາສອກ ແມ່ນບໍ່ຄິງ? ເອີຍ ຮ້ອນ ແມງຂີ້ໜ້າກະຫຼາຍ. ມາເບິ່ງສະຫຼຸບກັນເດີພີ່ນ້ອງເນາະ. ໜໍ່ແລກແຫກໝານ ເອົາ ໜໍ່ຍາວເດີນີ້ ໜໍ່ຍາວ ໜໍ່ຍາວ ໜຶ່ງ ນີ້ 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 ຢ່າມາເປັນແບັກກຣາວ ໜຶ່ງ ສອງ ນີ້ ໜໍ່ທີສອງ ຕາລຸກ ສອງ ສາມ ສີ່ ນີ້ ສີ່ ນີ້ ຫ້າ ນີ້ ຫົກ ນ້ອຍໆລົງເລື້ອຍໆ ເຈັດ ນ້ອຍລົງເລື້ອຍໆ ແປດ ແປດ ເກົ້າ ນີ້ ເກົ້າ 10 ໂອ້ຍ ມັນຕະເປາະຕະແປະ ອັນນີ້ກະເຕົາມັນ ພີ່ນ້ອງ ໄດ້ 10 ໜໍ່ເທົ່ານັ້ນລະ. ອັນນີ້ກະເຕົາມັນ ບໍ່ຄືດອກ 10 ໜໍ່ກະແກງບໍ່ຫວາດບໍ່ໄຫວດອກ ເຮືອນຜູ້ເຖົ້າ ສາມສີ່ຄົນ. ເນີ້ຍ ມັນກໍມີຢູ່ແຄ່ນີ້ ເນີ້ຍພີ່ນ້ອງ ມັນໄປແປັບດຽວ ບໍ່ທັນພໍຊົ່ວໂມງດອກ ແຕ່ວ່າມັນກໍຮ້ອນ ຮ້ອນນະນະ ຄວາມອົດຄວາມທົນບໍ່ມີ ເຖົ້າແລ້ວ ຮ່າງກາຍສັງຂານ ສັງຂາລາບໍ່ທ່ຽງແທ້ເພິ່ນວ່າ. ໂອ້ຍ ທັງຮ້ອນ ທັງຮຸນຫົວເຈົ້າຂອງ. ເອົາ ຄັນມີໂອກາດກະຊິມາເຮັດຄລິບໃຫ້ເບິ່ງອີກເດີພີ່ນ້ອງເດີ. ຈັ່ງໃດກະກົດໄລ້ກົດແຊເປັນກຳລັງໃຈໃຫ້ແດ່. ຊ່ອງນີ້ກະຊ່ອງເລັກໆເນາະ ໜຸ່ມຈອມຍຸດອີສານ.